ນດູໄມ່ໄຫວ ເປີດພາບສຸດສະເທືອນໃຈ ພໍ່ຊະລາຫຼັງຄ່ອມ ກອດເຂົ່ານັ່ງລໍໜ້າປາກຖ້ຳທຸກວັນ ເມຍອຸ້ມລູກທາລົກເດີນຂ້າມເຂົາຂໍນ້ຳໃຈ ຈົນກູ້ໄພໄທປະກາດລຸຍຮອບສອງ ໄມ່ປ່ອຍໃຫ້ຄາໃຈ. ປາຕິຫານຖ້ຳເມືອງລ່ອງແຈ້ງ ກູ້ໄພໄທຕຽມລຸຍຮອບສອງ ຫຼັງທົນດູພາບພໍ່ຊະລາ ເມຍອຸ້ມລູກ ນັ່ງລໍທີ່ປາກຖ້ຳໄມ່ໄຫວ ໄມ່ໄຫວ. ບອກເລີຍວ່າການກັບມາຄັ້ງນີ້ ເປັນການກັບມາຊ່ອຍເຫຼືອເປັນຄັ້ງທີສອງເນາະ. ສາວຫຼ້າເຊື່ອວ່າຄົນໄທເຮັດໄດ້ເນາະພີ່ນ້ອງ. ໜ່ວຍກູ້ໄພໄທເພິ່ນມີປະສົບການ, ເພິ່ນມີສີມື ແລະ ທີ່ສຳຄັນເພິ່ນມີຈິດອາສາເນາະພີ່ນ້ອງ. ຄຳວ່າຊ່ອຍເຫຼືອເປັນເປົ້າໝາຍຫຼັກຂອງຄົນໄທເນາະພີ່ນ້ອງ. ສະບາຍດີພີ່ນ້ອງ ສະຫວັດດີຄ່ະພີ່ນ້ອງຈ໋າ. ມື້ນີ້ມາພົບກັບຊ່ອງສາວຫຼ້າ Channel ອີກແລ້ວເດີ. ມາພົບມາພໍ້ກັບສາວຫຼ້າຢູ່ເຮືອນເດີພີ່ນ້ອງ. ສະບາຍດີຕອນເຊົ້າເນາະ. ມື້ນີ້ສາວຫຼ້າກະຕຽມຕົວຊິອອກໄຮ່ອອກນາເນາະ, ອອກໄປຫາສີດຫຍ້າເນາະພີ່ນ້ອງ, ຫວ່ານປຸຍເນາະ. ເພາະວ່າເຂົ້າສາວຫຼ້າກະຄົບ 1 ເດືອນແລ້ວເນາະພີ່ນ້ອງ, ກະເລີຍຕ້ອງໄປຫາສີດຫຍ້າຫວ່ານປຸຍເນາະພີ່ນ້ອງ. ນາສາວຫຼ້າເອງ ສາວຫຼ້າກະເຮັດເສັດເປັນທີ່ຮຽບຮ້ອຍແລ້ວ. ມື້ນີ້ກະຊິພາກັນອອກໄປເຮັດນາລວມເນາະ. ພາກັນນັດກັບນ້ອງສາວວ່າຊິອອກໄປມື້ນີ້ເນາະພີ່ນ້ອງ. ມື້ນີ້ສາວຫຼ້າກະມາໃນຊຸດດຳເດີພີ່ນ້ອງ, ເພາະວ່າສາວຫຼ້າກະຮ່ວມໄວ້ອາໄລໃຫ້ແດ່ເຈົ້າຟ້າກິດຕິຍາພາເນາະພີ່ນ້ອງ. ສາວຫຼ້າກະເປັນອີກຄົນໜຶ່ງທີ່ໂສກເສົ້າເສຍໃຈເນາະພີ່ນ້ອງເນາະ, ເພາະວ່າປະເທດໄທກະເປັນປະເທດທີ່ສາວຫຼ້າຮັກສ່ຳບ້ານຫຼັງທີສອງເນາະພີ່ນ້ອງ. ໂອເຄພີ່ນ້ອງ, ມື້ນີ້ສາວຫຼ້າກະຊິນຳສະເໜີເລື່ອງລາວກ່ຽວກັບຊ່ອຍເຈັດຄົນລາວຕິດຖ້ຳຢູ່ເມືອງລ່ອງແຈ້ງເນາະ. ຕ້ອງໃຊ້ຄຳວ່າ ໜ່ວຍກູ້ໄພໄທທົນດູໄມ່ໄຫວກັບສະຖານະການທີ່ເກີດຂຶ້ນເນາະພີ່ນ້ອງ. ເພິ່ນກັບມາຊ່ອຍເຫຼືອອີກສອງຄົນທີ່ຕິດຖ້ຳເນາະພີ່ນ້ອງ. ບອກເລີຍວ່າຄົນໄທນີ້ຫາ ໄມ່ຖິ້ມໃຜໄວ້ຂ້າງຫຼັງ. ອັນນີ້ບໍ່ເກີນຈິງເນາະພີ່ນ້ອງເນາະ. ລ່າສຸດພີ່ນ້ອງຈ໋າ ທາງທີມໜ່ວຍກູ້ໄພໄທເພິ່ນກະໄດ້ເດີນທາງກັບມາຊ່ອຍເຫຼືອພີ່ນ້ອງຊາວລາວທີ່ຕິດໃນຖ້ຳ ຮອດປາກຖ້ຳເປັນທີ່ຮຽບຮ້ອຍເນາະພີ່ນ້ອງ. ບອກເລີຍວ່າຄົນໄທໄມ່ທົນດູ ນິ່ງເສີຍໄມ່ໄດ້ກັບສະຖານະການນີ້ເນາະພີ່ນ້ອງ. ກະຄືສາວຫຼ້າກະເຄີຍອັບເດດລົງໄປເນາະວ່າກ່ຽວກັບສະຖານະການປາກຖ້ຳລ່ອງແຈ້ງ ນະຕອນນີ້ເປັນຈັ່ງໃດ. ກະຕາມປະຊາຊົນຢູ່ໃນພື້ນທີ່ເພິ່ນຂຶ້ນໄປຖ່າຍຄລິບ ຂຶ້ນໄປສຳຫຼວດເບິ່ງຫັ້ນນະພີ່ນ້ອງ, ກະບໍ່ມີໜ່ວຍງານໃດຢູ່ໃນໜ້າຖ້ຳແລ້ວເນາະພີ່ນ້ອງ. ເຂົາເຈົ້າພາກັນຖອນຕົວເບິດແລ້ວເນາະ. ມີແຕ່ພໍ່ທີ່ຊະລາ ແລ້ວກະແມ່ທີ່ອຸ້ມລູກຂຶ້ນໄປຄອຍຜູ້ເປັນພໍ່ອອກມາຈາກຖ້ຳ, ພໍ່ທີ່ຊະລາເຂົ້າໄປຄອຍລູກຢູ່ໃນຖ້ຳເພື່ອອອກມາຫາຄອບຄົວເນາະພີ່ນ້ອງ. ຂຶ້ນໄປແລ້ວກະເຫັນແຕ່ຄວາມວ່າງເປົ່າເນາະພີ່ນ້ອງ. ສາວຫຼ້າກະຍັງແບບຫົດຫູ່ຫັ້ນນະພີ່ນ້ອງ ກັບສະຖານະການທີ່ເຫັນຫັ້ນນະພີ່ນ້ອງ. ຫຼັງຈາກນັ້ນເນາະພີ່ນ້ອງ ທາງໜ່ວຍກູ້ໄພໄທກະໃຊ້ຄຳວ່າໄມ່ທົນດູອີກຕໍ່ໄປ ກັບມາຊ່ວຍພີ່ນ້ອງຊາວລາວທີ່ຕິດຖ້ຳອີກເນາະພີ່ນ້ອງ. ບອກເລີຍວ່າຄົນລາວທັງປະເທດແບບດີໃຈເນາະ ມີຫວັງຂຶ້ນມາອີກເທື່ອໜຶ່ງເນາະພີ່ນ້ອງ. ສາວຫຼ້າກະຂໍພາວະນາ ແລ້ວກະຂໍໃຫ້ປາຕິຫານເກີດຂຶ້ນເນາະ, ຂໍໃຫ້ອີກສອງຄົນທີ່ຢູ່ໃນຖ້ຳປອດໄພ ແລ້ວກະອອກມາຫາຄອບຄົວອີກຄັ້ງໜຶ່ງເນາະພີ່ນ້ອງເນາະ. ໂອເຄພີ່ນ້ອງ ດຽວເຮົາໄປອ່ານໂພສກັນກ່ອນເນາະພີ່ນ້ອງ ວ່າສາວຫຼ້າກະໄປເຫັນໂພສຂອງອາຈານຕິງລີເນາະພີ່ນ້ອງ. ບອກເລີຍວ່າ ຖ້າຫາກວ່າອາຈານເພິ່ນໂພສລົງກະ ທຸກຢ່າງກະຄືດຳເນີນການເສັດຮຽບຮ້ອຍນະ, ຕອນນີ້ກະຮອດປະເທດລາວເປັນທີ່ຮຽບຮ້ອຍເນາະພີ່ນ້ອງເນາະ. ຄວາມຫວັງຂອງຄົນລາວທັງປະເທດຢູ່ທີ່ໜ່ວຍກູ້ໄພໄທເນາະພີ່ນ້ອງເນາະ. ບອກເລີຍວ່າເພິ່ນກັບມາຄັ້ງນີ້ກະຫວັງວ່າຊິມີປາຕິຫານເນາະ. ໂອເຄພີ່ນ້ອງ ດຽວເຮົາໄປອ່ານໂພສຂອງອາຈານຕິງລີກ່ອນເນາະພີ່ນ້ອງ. ເພິ່ນກະໄດ້ໂພສໄວ້ເນາະ, ເພິ່ນບອກວ່າ ການເດີນທາງໄປລາວຄັ້ງນີ້ ຫຼາຍຄົນຖາມຜົມວ່າພາກັນໄດ້ພັກຜ່ອນບ້າງຫຼືເປົ່າ? ຄຳຕອບກໍຄື ຄົນທີ່ຍັງມີບາງຢ່າງຄ້າງຢູ່ໃນໃຈ ຄົງພັກຜ່ອນໄມ່ລົງຄັບ. ບາງຄັ້ງຄວາມງຽບໄມ່ໄດ້ແປວ່າເຮົາຢຸດເດີນ, ບາງຄັ້ງການຫາຍໄປກໍໄມ່ໄດ້ແປວ່າເຮົາຍອມແພ້. ຜົມເຊື່ອວ່າທຸກບັນຫາຍັງມີທາງອອກ ຖ້າຍັງມີຄົນກ້າຄົ້ນຫາມັນ. ເອົາເປັນວ່າ ຈຸດໆ ເນາະພີ່ນ້ອງ. ຊ່ວງນີ້ຖ້າເຫັນເຮົາເດີນທາງບ່ອຍ, ປະຊຸມບ່ອຍ ຫຼື ຫາຍໜ້າໄປບ້າງ ກໍຂໍໃຫ້ຮູ້ວ່າຄວາມຫວັງບາງຢ່າງກຳລັງຈະ ຖືກຈຸດຂຶ້ນມາອີກຄັ້ງ ແລ້ວເມື່ອເຖິງເວລາ ທຸກຄົນຈະໄດ້ຮູ້ວ່າພວກເຮົາກຳລັງທຳອະໄລຢູ່. ແລ້ວກະໃສ່ທຸງຊາດລາວ ແລ້ວກະຫົວໃຈເນາະ ພີ່ນ້ອງເນາະ. ລຸຍກັນຕໍ່ ພີ່ນ້ອງຈ໋າ. ບອກເລີຍວ່າຄົນລາວທັງປະເທດມີຫວັງເນາະ ພີ່ນ້ອງເນາະ. ຫວັງວ່າຊິມີຂ່າວດີໃນໄວໆນີ້ເນາະ ພີ່ນ້ອງ. ທົນດູໄມ່ໄຫວ ເປີດພາບສຸດສະເທືອນໃຈ ພໍ່ຊະລາຫຼັງຄ່ອມ ກອດເຂົ່ານັ່ງລໍໜ້າປາກຖ້ຳທຸກວັນ ເມຍອຸ້ມລູກທາລົກເດີນຂ້າມເຂົາຂໍນ້ຳໃຈ ຈົນກູ້ໄພໄທປະກາດລຸຍຮອບສອງ ໄມ່ປ່ອຍໃຫ້ຄາໃຈ. ປາຕິຫານຖ້ຳເມືອງລ່ອງແຈ້ງ ກູ້ໄພໄທຕຣຽມລຸຍຮອບສອງ ຫຼັງທົນດູພາບພໍ່ຊະລາ ເມຍອຸ້ມລູກ ນັ່ງລໍທີ່ປາກຖ້ຳໄມ່ໄຫວໄມ່ໄຫວ. ເນື້ອຫາ ແລະ ລາຍລະອຽດຂອງເຫດການ. ສົ່ງສັນຍານກັບມາສູ້ຕໍ່. ທີມງານກູ້ໄພຈາກປະເທດໄທ ສົ່ງສັນຍານວ່າຈະເດີນທາງກັບເຂົ້າໄປປະຕິບັດພາລະກິດຄົ້ນຫາຜູ້ປະສົບໄພຊາວລາວອີກສອງຄົນ ທີ່ຍັງຄົງຕິດຄ້າງຢູ່ພາຍໃນຖ້ຳເມືອງລ່ອງແຈ້ງ ແຂວງໄຊສົມບູນ ສປປ ລາວ ຫຼັງຈາກທີ່ກ່ອນໜ້ານີ້ໄດ້ມີການຍຸຕິພາລະກິດໄປຊົ່ວຄາວ. ເຫດຜົນກະຊາກໃຈທີ່ກູ້ໄພຍອມກັບມາ. ບັນດາທີມກູ້ໄພໄທຕ່າງພູດເປັນສຽງດຽວກັນວ່າ ທົນດູໄມ່ໄດ້ ແລະ ມີຄວາມຄາໃຈ ເພາະເຫັນພາບຄວາມຫວັງອັນລິບຫຼີ່ຂອງຄອບຄົວຜູ້ສູນຫາຍ. ມີພໍ່ເຖົ້າຊະລາພາບມາຄົນໜຶ່ງ ຫຼັງກົ່ງ ຫຼັງຄ່ອມ ເດີນເທົ້າຂ້າມເຂົາຂຶ້ນໄປນັ່ງລໍຄອຍຄວາມຫວັງຢູ່ທີ່ໜ້າປາກຖ້ຳທຸກວັນ ເພື່ອຮຽກຂວັນ ແລະ ລໍຄອຍລູກຊາຍ. ພາບພັນລະຍາຂອງຜູ້ປະສົບໄພທີ່ອຸ້ມລູກນ້ອຍໄວທາລົກ ເດີນເທົ້າຂ້າມເຂົາສູງຂຶ້ນມານັ່ງລໍປາຕິຫານທີ່ປາກຖ້ຳໃນທຸກໆວັນເຊັ່ນກັນ. ຄວາມເຄື່ອນໄຫວຈາກຝັ່ງກູ້ໄພໄທ ຊື່ຄຸນຕາ ໄດ້ໂພສພາບລະບົບຕິດຕາມອຸປະກອນ ແລະ ຂໍ້ຄວາມສັ້ນໆ ແຕ່ປ່ຽມດ້ວຍຄວາມຫວັງວ່າ ມີຄົນຈະກັບໄປນະ ຝາກຕໍ່ອິນເຕີເນັດໃຫ້ດ້ວຍ ຄາດວ່າໜຶ່ງວັນຈົບ ໜຶ່ງວັນກັບ. ກູ້ໄພອີກທ່ານຄືຄຸນສົ້ມ ເຜີຍບັນຍາກາດໃນກຸ່ມກູ້ໄພໄທວ່າ ທຸກຄົນເລີ່ມກັບມາຮຶກເຫີມຫຼັງຈາກໄດ້ພັກຜ່ອນເຕັມທີ່ ແລະ ດ້ວຍຄວາມຄາໃຈ ບວກກັບຄວາມເຫັນໃຈອີກສອງຄອບຄົວທີ່ຍັງລໍຢູ່ ຈຶ່ງຢາກກັບໄປຊ່ວຍອອກມາໃຫ້ຄົບ. ຄຸນມະນັດ ໜຶ່ງໃນກູ້ໄພ ອະທິບາຍເພີ່ມວ່າ ອຸປະສັກຫຼັກຄືມີຫີນຖ້ຳຖະຫຼົ່ມລົງມາທັບປິດທາງ. ຕອນນີ້ໄດ້ປຶກສາກັບທີມ RK ເພື່ອຈັດຕຣຽມອຸປະກອນພິເສດເຂົ້າໄປສະໜັບສະໜູນ ເພື່ອໃຫ້ເກີດຄວາມປອດໄພສູງສຸດໃນການທຳງານ. ພ້ອມລະບຸວ່າ ຄວາມຈິງພວກເຮົາໄມ່ຈຳເປັນຕ້ອງກັບໄປແລ້ວກໍໄດ້ ແຕ່ເພາະພາບພໍ່ເຖົ້າຊະລາ ແລະ ພັນລະຍາອຸ້ມລູກນ້ອຍທີ່ເດີນຂຶ້ນມາຖາມຂ່າວຄາວທຸກວັນ ທຳໃຫ້ພວກເຮົາຕ້ອງກັບມາສູ້ອີກຄັ້ງ ໄມ່ວ່າຜົນລັບທັງສອງຄົນຈະຢູ່ໃນສະພາບໄຫນກໍຕາມ. ຂໍ້ມູນຊວນຂົນລຸກຈາກຄົນໃນພື້ນທີ່. ອ້າຍຖອນ ຜູ້ບ່າວໄທບ້ານ ຢູທູບເບີທ້ອງຖິ່ນ ໄດ້ຂຶ້ນໄປອັບເດດບັນຍາກາດໜ້າປາກຖ້ຳ ຫຼັງຈາກທີ່ທີມກູ້ໄພຖອນກຳລັງໄປ ກ່ອນທີ່ຈະປະກາດກັບມາ. ບັນຍາກາດງຽບເຫງົາມາກ ແຕ່ເຂົາໄດ້ເລົ່າຂໍ້ມູນສຳຄັນວ່າ ມີຄົນຂັບລົດບັນທຸກເຂົ້າໄປຂົນຫີນແຮ່ໃນບໍລິເວນນັ້ນ ແລ້ວໄປເຈີທ່ອນກະດູກມະນຸດ ສ່ວນແຂ້ງ ແລະ ສ່ວນແຂນ ປົນອອກມາກັບລົດບັນທຸກແຮ່ເຖິງສອງເຖິງສາມຖ້ຽວ ຊຶ່ງສ້າງຄວາມຮືຮາ ແລະ ເປັນເບາະແສສຳຄັນໃນພື້ນທີ່. ດຽວເຮົາມາອ່ານຄອມເມັນຂອງພີ່ນ້ອງຊາວລາວກັນເນາະ. ຫຼັງຈາກທີ່ອາຈານເພິ່ນໂພສລົງຫັ້ນນະ ທາງພີ່ນ້ອງຊາວລາວກະບໍ່ລໍຊ້າເຂົ້າໄປຄອມເມັນເນາະພີ່ນ້ອງ, ບອກເລີຍວ່າຖະຫຼົ່ມທະລາຍເນາະພີ່ນ້ອງ. ສະເພາະໂພສຂອງອາຈານຕິງລີນະ ບອກເລີຍວ່າປະມານ 5,000 ຄອມເມັນເນາະພີ່ນ້ອງ. ເພິ່ນໂພສລົງໄປແຄ່ 8 ຊົ່ວໂມງເດ້. ມາ ດຽວເຮົາມາເລີ່ມຕົ້ນທີ່ຄອມເມັນແລກກັນເນາະພີ່ນ້ອງ. ມາຄັ້ງນີ້ຂໍໃຫ້ມີປາຕິຫານເກີດຂຶ້ນ, ຂໍໃຫ້ພົບ ໃຫ້ເຈີໄວໆເດີ. ນີ້ກໍຕິດຕາມຍິ່ງກວ່າດູຊີຣີນະ. ເຫັນພາບທີ່ພໍ່ໄປລໍລູກຊາຍຢູ່ປາກຖ້ຳ ແລ້ວທຳໃຫ້ນ້ຳຕາໄຫຼ. ຕັ້ງແຕ່ພວກພີ່ກັບໄປ ຄວາມຫວັງມັນກໍສິ້ນສຸດ. ເຖິງພາກລັດຈະຖິ້ມພວກເຂົາ ແຕ່ຂອບຄຸນພວກພີ່ທີ່ໄມ່ຖິ້ມພວກເຂົາ. ຂອບໃຈຫຼາຍໆ ຊາບຊຶ້ງໃນຄວາມມີເມດຕາຂອງພວກເຈົ້າແຮງ. ຂ້າມມາກໍກິນວົວປິ່ນເລີຍ. ນີ້ແຫຼະພີ່ນ້ອງ ສູ້ໆນະຄະ ເປັນກຳລັງໃຈໃຫ້ຢູ່ເດີ. ມາເຖິງວຽງຈັນແລ້ວແມ່ນບໍ່? ຮູບຖ່າຍຢູ່ຮ້ານວົວປິ່ນ. ມາກິນວົວປິ່ນບໍ່? ອາຈານ ຂ້າມມາກິນເຝີ ມາແທ້ແມ່ນບໍ່ອ້າຍ? ອາຈານເກັ່ງບໍ່ຈ້າ? ຖ້າຈຳບໍ່ຜິດ ຄວາມຄິດຂ້ອຍ ການກັບມາຂອງກູ້ໄພຄັ້ງນີ້ ມີຄວາມສ່ຽງສູງກັບສິ່ງທີ່ລີ້ລັບ, ສິ່ງເບິ່ງບໍ່ເຫັນ, ເພາະສິ່ງທີ່ລີ້ລັບໄດ້ເຕືອນເຂົາເຈົ້າຫຼາຍຢ່າງຫຼາຍ. ມາຄັ້ງນີ້ ເອົາມາຈາກຜູ້ມີວິຊາອາຄົມ ຄົນເກັ່ງໆ ມາທຳພິທີເດີ້ ເພື່ອຄວາມສະບາຍໃຈ. ແນວໃດກໍຕາມ ສູ້ໆເດີ້ ຂໍໃຫ້ເຫັນ. ແມ່ນ ຖ້າເຮົາເຮັດພາລະກິດອັນໃດອັນໜຶ່ງແລ້ວບໍ່ສຳເລັດ ມັນຈະຄາໃຈເຮົາຢູ່. ທັນລະ ມາຄັ້ງນີ້ ໃຫ້ປາຕິຫານມີຈິງເກີດຂຶ້ນໄວໆເດີ້. ນີ້ແຫຼະພີ່ນ້ອງ ອັນນີ້ກໍຄືຄອມເມັນຂອງພີ່ນ້ອງຊາວລາວເນາະ. ບອກເລີຍວ່າແຕ່ລະຄອມເມັນຫັ້ນນະ ເຂົາເຈົ້າແບບວ່າຝາກຄວາມຫວັງໄວ້ຢູ່ທີ່ໜ່ວຍກູ້ໄພໄທເນາະພີ່ນ້ອງ. ບອກເລີຍວ່າການກັບມາຄັ້ງນີ້ ເປັນການກັບມາຊ່ອຍເຫຼືອເປັນຄັ້ງທີສອງເນາະ. ສາວຫຼ້າເຊື່ອວ່າຄົນໄທເຮັດໄດ້ເນາະພີ່ນ້ອງ. ໜ່ວຍກູ້ໄພໄທເພິ່ນມີປະສົບການ, ເພິ່ນມີສີມື ແລະ ທີ່ສຳຄັນເພິ່ນມີຈິດອາສາເນາະພີ່ນ້ອງ. ຄຳວ່າຊ່ອຍເຫຼືອເປັນເປົ້າໝາຍຫຼັກຂອງຄົນໄທເນາະພີ່ນ້ອງ. ເຂົາເຈົ້າບໍ່ຖິ້ມໃຜໄວ້ຂ້າງຫຼັງແນ່ນອນເນາະພີ່ນ້ອງ. ສາວຫຼ້າເຊື່ອໃນຄວາມຄິດຂອງຄົນໄທ, ສາວຫຼ້າເຊື່ອໃນນ້ຳໃຈຂອງຄົນໄທເນາະພີ່ນ້ອງເນາະ. ນີ້ແຫຼະພີ່ນ້ອງ ການຊ່ອຍເຫຼືອກໍບອກເລີຍວ່າເຕັມໄປດ້ວຍອຸປະສັກເນາະພີ່ນ້ອງເນາະ. ຄືຢ່າງມີຄອມເມັນໜຶ່ງທີ່ສາວຫຼ້າອ່ານຫັ້ນແຫຼະວ່າ ມີເລື່ອງລີ້ລັບຕ່າງໆນານານະ. ຄືຢ່າງອາຈານເກັ່ງເອງເພິ່ນກໍໄດ້ອອກມາເລົ່າເນາະວ່າ ໃນຂະນະທີ່ປະຕິບັດພາລະກິດກໍມີເລື່ອງລີ້ລັບແດ່ ມີເລື່ອງໄພທຳມະຊາດແດ່ຕ່າງໆນານານະພີ່ນ້ອງ. ອາຈານເກັ່ງເພິ່ນກໍບໍ່ຫຍໍ້ທໍ້ເນາະ, ເພິ່ນກໍເປັນຄົນໜຶ່ງທີ່ແບບວ່າຮູ້ເລື່ອງນີ້ຫັ້ນນະພີ່ນ້ອງ, ກ່ຽວກັບເລື່ອງລີ້ລັບເນາະພີ່ນ້ອງ. ຕາມທີ່ສາວຫຼ້າຟັງເພິ່ນເລົ່ານະ, ເພິ່ນກໍສາມາດແບບສື່ສານໄດ້ນະພີ່ນ້ອງ. ກໍສະແດງວ່າອາຈານເກັ່ງເພິ່ນກໍເປັນຄົນທີ່ບໍ່ໄດ້ທຳມະດາເນາະພີ່ນ້ອງເນາະ. ສາວຫຼ້າເຊື່ອຢ່າງດຽວນະພີ່ນ້ອງ, ຄົນດີຜີຄຸ້ມຄອງເນາະ, ຄົນດີເອົາຊະນະທຸກຢ່າງໄດ້ເນາະພີ່ນ້ອງ. ຢ່າງເຊັ່ນພາລະກິດນີ້ ສາວຫຼ້າເຊື່ອວ່າທຸກຄົນຕ້ອງປອດໄພເນາະ ແລະກະສາມາດຊ່ອຍເຫຼືອອີກສອງຄົນທີ່ຕິດຢູ່ຂ້າງໃນອອກມາໄດ້ເນາະ. ເຖິງຊິຢູ່ໃນສະພາບໃດກໍຕາມ ກໍຖືວ່າຊ່ວຍເຫຼືອອອກມາເນາະພີ່ນ້ອງເນາະ. ຄົນລາວທັງປະເທດຊາບຊຶ້ງໃນນ້ຳໃຈຂອງຄົນໄທເນາະ. ບອກເລີຍວ່າຄົນໄທບໍ່ເຄີຍທອດຖິ້ມຄົນລາວ. ໃນໂລກໃບນີ້ມີແຕ່ຄົນໄທທີ່ຮັກຄົນລາວເນາະພີ່ນ້ອງ. ສາວຫຼ້າເຖິງຊາບຊຶ້ງເນາະພີ່ນ້ອງ, ສາວຫຼ້າເຖິງສຳຜັດໄດ້ວ່າຄົນໄທຮັກຄົນລາວຄືລູກຄືຫຼານເນາະພີ່ນ້ອງເນາະ. ນີ້ແຫຼະພີ່ນ້ອງ, ສຳລັບພາລະກິດນີ້ ສາວຫຼ້າກໍຂໍໃຫ້ທຸກຄົນປອດໄພເນາະ, ຂໍໃຫ້ໜ່ວຍກູ້ໄພໄທທຸກຄົນ ລວມທັງທຸກພາກສ່ວນ ທຸກຄົນທີ່ມີສ່ວນກ່ຽວຂ້ອງໃນພາລະກິດນີ້ ຂໍໃຫ້ທຸກຄົນປອດໄພເນາະພີ່ນ້ອງ. ໂອເຄພີ່ນ້ອງ, ສຳລັບຄລິບນີ້ ສາວຫຼ້າກໍຊິຂໍຈົບຄລິບສ່ຳນີ້ກ່ອນເດີ້. ຂໍໃຫ້ພີ່ນ້ອງທຸກຄົນກົດໄລ ກົດແຊ ກົດຕິດຕາມໃຫ້ສາວຫຼ້າແດ່ເດີ້. ສະບາຍດີ, ສະຫວັດດີຄ່ະ.